ལ་དྭགས་ཐུར་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དེ་རིང་སྐབས་ཐོབ་ཡང་ངེད་ཅག་ན་སྐུ་མདུན་ལ་ངས་བརྙན་ཐུང་ཅིག་ཁུར་རེ་མཇལ་ལེན། དེ་ནི་ང་ཏང་ཚང་མ་ཐུར་རྒྱུས་ཡིན་ནོག། ང་ཏི་ལ་དྭགས་པོ་མ་ས་ཕྱོགས་བཟང་པོ། འཕགས་པ་སྤྱན་རས་གཟིགས་ཞིང་ཁམས་བྱིན་གྱིས་བརླབས་པའི་ས། དེ་ནས་སངས་རྒྱས་ཀྱི་བསྟན་པ་རིན་པོ་ཆེ་དར་ཞིང་རྒྱས་པའི་ས། འོ་དེ་ས་བཟང་པོའི་ཀ་ཁེ་ན་དེ་ནས་ང་ཏང་བླ་མ་སྐྱེས་བུ་དམ་པ་མ་མང་པོའི་སྐུ་འཁྲུངས་ས་ནོག་ལ་དྭགས་ལ། ད་འོ་ནི་མཛད་པ་འཕྲིན་ལས་སྐུ་ཚེ་མཛད་རྒྱས་བསམ་གྱིས་མི་ཁྱབ་པ་ཡོད་དེ་ནོག། དེ་སྐོར་ལ་ང་ཏང་མང་ཉུང་རེ་ཁེ་ན་ཐུར་རྒྱུས་ཡོད་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ཕི་དེ་རིང་ང་ལ་དྭགས་ལ་འཁྲུངས་ས་མཛད་མཁན་ནི་བླ་མ་སྐྱེས་བུ་དམ་པ་ཅིག་ཅིག། དེ་ནས་བླ་མ་ཚུལ་ཁྲིམས་ཉི་མའི་སྐུ་ཚེ་དང་མཛད་པ་འཕྲིན་ལས་སི་སྐོར་ལ་ང་རང་ཡམ་དོ་ན་མང་ཉུང་ཚོར་མཁན་ནང་དེ་ནས་ཡང་དེ་རིང་རང་ཝཊས་ཨེབ་བརྒྱུད་དེ་ཁེ་ན་ང་རི་མཛའ་བོ་རེ་ཆོས་གྲོགས་རེ་ཁེ་ན་བླ་མ་ཚུལ་ཁྲིམས་ཉི་མའི་སྐོར་ལ་མང་ཉུང་རེ་མི་མཁས་པ་རེ་འདྲི་ཡ་མཛད་མཁན་རེ་ཐོབ་པ་སང་ན་དེ་ནས་ངས་དེ་ཚང་མ་བཟུམ་ཚེ་ནང་དེ་རིང་བླ་མ་ཚུལ་ཁྲིམས་ཉི་མའི་མཛད་པ་འཕྲིན་ལས་སི་སྐོར་ལ་ཅིག་ངེད་ཅག་སྐུ་མདུན་ལ་ཞུ་ཡིན་བསམ་ཚེ་དེ་ནས་ང་ཡི་ཁ་མཇལ་ལེན། ཁྱོད་པ་སང་ན་བླ་མ་ཚུལ་ཁྲིམས་ཉི་མ་ངེད་ཅག་ཚང་མ་སང་སང་པ་ནོག། ཅི་ཟེར་ན་མ་སྐད་གྲགས་ཟེར་ནོག། ཅི་སྐད་གྲགས་ཟེར་ནོག་ཟེར་ན་བླ་མ་ཚུལ་ཁྲིམས་ཉི་མ་ཁེ་ན་དེ་ནས་ང་ཏང་དག་ས་ལ་དྭགས་ཤམ་ཕྱོགས་རི་རྫོང་དགོན་པ་ཕྱག་བཏབ་པ་མཛད་ས་ནོག་ཅིག། དེ་ནས་ང་ཏང་ནུབ་ར་བསམ་གཏན་གླིང་དགོན་པ་དེ་ནས་བླ་མ་ཚུལ་ཁྲིམས་ཉི་མ་ཕྱག་བཏབ་པ་མཛད་ནོག། ཁྱོད་པ་སང་ན་ད་བླ་མ་ཚུལ་ཁྲིམས་ཉི་མ་སུ་བཞུགས་སེན་ཀྱག་ཟེར་ན་ཁོང་རྣམ་ཐར་ག་ཟུག་ཞིག་འདུག་ཞུ་ན་ང་མི་ག་ན་ཚོར་མཁན་ཡང་ཁོང་རྣམ་ཐར་ཁོ་རང་མོ་རང་བཞིན་ནི་ཁེ་ན་མ་རྒྱས་པོ་བཞུགས་སེ་ཀྱག་ཟེར་འདུག། ཤོ་ལོ་ཀ་ཤོག་གྲངས་600ཡོད་ཀྱག་ཞུ། ང་དེ་རྣམ་ཐར་པོ་མ་ཐོབ། ང་མཇལ་མ་ཐུབ། ང་རྫུན་མི་ཐང་། ང་ཁེ་ན་ངེད་ཅག་ན་ཅི་ཞུ་ཡིན་ཟེར་ན་ང་རྒད་པོ་རེ་ག་ན་སན་མཁན་ཚོར་མཁན་ཡ་ཁེ་ན་འོ་ཙོགས་རེ་ཆུང་ཆུང་འདྲི་ཡ་མཛད་མཁན་ཡང་མཁས་པ་རེ་ལུགས་སིལ་མཁན་རེ་ག་ང་གཞི་བཅོས་སེ་རག་ལ་སེ། དེ་ནས་ང་ཁེ་ན་ཡུ་དེ་རིང་ཚུལ་ཁྲིམས་ཉི་མའི་སྐོར་ལ་ཚ་པིག་ངེད་ཅག་སྐུ་མདུན་ལ་ཞུ་ཡིན་སང་། ཁྱོད་པ་བླ་མ་ཚུལ་ཁྲིམས་ཉི་མ་ང་ཏང་དག་ས་ཤམ་ཕྱོགས་སི་ལ་དྭགས་ཤམ་ཕྱོགས་ས་སྤོ་ལ་ཁ་ཆེ་པའི་ནང་ང་ཁེ་ན་སྐུ་འཁྲུངས་ས་མཛད་ཀྱག། ཁ་ཆེ་པ་ཅི་ཡ་ཟེར་ནོག་ཟེར་མཁན་པའི་སྐོར་ལ་ཡང་ལོ་རྒྱུས་ཤིག་བཤད་འདུག། ཙམ་ཅིག་ཏན་ཏན་ཡིན་ང་ཞུ་མི་ཐུབ། ཁ་ཆེ་པ་ཟེར་མཁན་པོ་ཁེ་ན་སྔན་མ་སྔན་མའི་ཁོང་གི་མི་རྒྱུད་ཅིག་དེ་ནས་ཁ་ཆེ་ཟེར་ན་ང་ཏང་ཁ་ཆེ་ཡུལ་ཟེར་ན་ཁ་ཆུལ་ལ་ཟེར་ནོག་ཀ་ཤི་མིར། ཁོང་གི་ཁེ་ན་མེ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 ་སྐྱོད་པ་ན་མ་སྔན་མི་རབས་ཙམ་ན་ཡིན། དེ་ནས་ཁ་ཆུལ་ལ་ཕེབས་མཁན་ནི་ཁེ་ན་སྤེ་ར། ཁ་ཆུལ་ནང་ཁེ་ན་དེ་ནས་ཁོང་མ་རིགས་རྒྱུད་བཟང་པོ་ང་ཏང་ཁེ་ན་བཀའ་བརྒྱུད་དི་གྲུབ་ཐོབ་བླ་མ་ཁྱད་དུ་འཕགས་པ་དེ་ནས་སྐད་གྲགས་བླ་མ་ནཱ་རོ་པ། ནཱ་རོ་པའི་གདུང་རྒྱུད་དི་ནང་ཁེ་ན་ཅིག་ཅིག་ཡིན་ཀྱག་ཟེར་མཁན་ཞིག་ཞུ་རུ། དེ་ནས་ཁོང་ཤིང་ཡོས་ཟླ་བ་6པ་ཕྱི་ལོ་1795འི་ལོ་ཨ་ཁེ་ན་འོ་དེ་ཁ་ཆེ་པའི་ནང་ས་སྤོ་ལ་སྐུ་བལྟམས་ཀྱག། ཁོང་གི་ཡབ་བི་མཚན་ལ་བློ་བཟང་བཀྲ་ཤིས་ཞུ་ཀྱག། ཁོང་གི་ཡུམ་མི་མཚན་ལ་འཛོམས་སྐྱིད་ཞུ་ཀྱག། ཨ་མ་འཛོམས་སྐྱིད་པོ་ཁོང་བལྟམས་ས་སྔན་ལ་ཁེ་ན་ཁོང་ང་ཁེ་ན་མ་རྨི་ལམ་ཁྱད་དུ་འཕགས་པའི་གཟིགས་ཀྱག་ཟེར་འདུག་ཨ་ལེ། རྨི་ལམ་པོ་ཅི་གཟིགས་ཀྱག་ཟེར་ན། དེ་ནས་ཁོང་གི་ཕྱག་ག་ཁེ་ན་མ་མེ་ཏོག་ཅིག་དེ་མེ་བསྣམས་སེ། དེ་ནས་ཁོང་ནམ་མཁའ་འུ་ར་རྨི་ལམ་གཟིགས་ཀྱག་ཟེར་འདུག། དེ་ནས་མ་ནམ་མཁའ་འུ་རེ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 ་མ་ཐོན་པའི་ག་ལེབ་པ་དང་། དེ་ནས་དེ་མེ་ཏོག་པའི་ཚབ་ལ་དེ་ནས་ཁོང་གི་ཕྱག་ག་ཁེ་ན་མ་ལ་ཚོན་སྣ་འཛོམས་མོ་དར་ཚོན་སྣ་ལྔ་སྤར་མཁན་ཅིག་མ་དྲང་པའི་མདའ། ག་ལ་ཁེ་ན་མ་ལ་མདེའུ་ནང་དེ་ནས་གཤོག་པ་བདེ་མོ་ནང་དེ་ནས་དེ་ཀ་ཁ་བཏགས་ནང་དེ་ནས་དར་ཚོན་སྣ་ལྔ་ནང་དུ་ཡོད་མཁན་ནི་མ་གཟབ་གཟབ་ཅོ་མཁན་ནི་ཁེ་ན་དེ་ཁེ་ན་ཁོང་གི་ཕྱག་ག་ལེབས་སེ་དེ་མདའ་ཁུར་རེ་དེ་ནས་ནམ་མཁའ་ན་བབས་སེ་ཡོང་སེ། ཡང་དེ་སྟིང་ན་མ་ན་མ་ན་རི་མགོའི་ཀ་འཛེགས་སེ་སྐྱོད་དེ་རི་ཡ་སྐྱོད་དེ་རི་མགོའི་ཀ་ཁེ་ན་འོ་དེ་མདའ་ཁེ་ན་བཙུགས་པ་ལ་ཁེ་ན་ཁོང་རྨི་ལམ་གཟིགས་མཁན་ནོག་ཟེར་འདུག། སྐྱོད་པ་ས་དེ་རྨི་ལམ་བཟང་པོ་ནང་བཞིན་དེ་ནས་ཁོང་ང་ཁེ་ན་སྲས་འཁྲུངས། བུ་ཚ་སྐྱེས་ཀྱག། ཚུལ་ཁྲིམས་ཉི་མའི་ཚུལ་ལ། དེ་ནས་ཁོང་ཁེ་ན་ཆུང་ན་ཕར་ལ་མ་ན་མ་ཤེས་རབ་ཅན། དེ་ནས་མ་སྤྱོད་པ་བཟང་པོ། ཕྲུ་གུ་ཁ་ལོ་བུར་པོ། དེ་ནས་སེམས་པ་བཟང་པོ་ཡོད་མཁན་ཅིག་ངོ་མ་ལ་ཕྲུ་གུ་སྙིང་སྡུག་ཞིག་ཁེ་ན་ཆུང་ན་ཕ་ལ་བཞུགས་སེ་ཀྱག་ཟེར་འདུག། དེ་ནས་ཆ་རིག་ཆ་རིག་སྐྱོད་དེ་ནི་དེ་ནས་ཁོང་ལོ་ལྔ་དྲུག་སྐྱོད་དེ་ནི། དེ་ཆུང་ན་ཕ་ལ་མ་ན་ཁོང་བག་ཆགས་པོ་ཁོ་རང་ཆོས་སི་ཕྱོགས་ལ་དོ་སྣང་མཛད་ཅས། ཆུང་ན་ཕ་ལ་ཡོན་ཏན་སློབ་སྦྱོང་མཛད་ཅས་ལ་ཁེ་ན་བརྩོན་འགྲུས་ཅན་ནང་དེ་ཟུག་མ་རྒྱལ་ལ་ཕྲུ་གུ་གི་བཞུགས་སེ་ཀྱག། ཁོང་ཡབ་པོ་བློ་བཟང་བཀྲ་ཤིས་ཞུ་མཁན་པོ་ཁེ་ན་ཨམ་ཆི་གང་མཛད་ཀྱག། གསོ་བ་རིག་པའི་ལག་ལེན་མཛད་ཀྱག། དེ་ནས་ཆུང་ན་ཕ་ལ་ཡང་ཁོང་ཡབ་ན་མཉམ་པོ་མཉམ་པོ་བཞུགས་པ། གསོ་བ་རིག་པའི་ཡང་དེ་ནས་དཔེ་ཆ་རེ་ཟིག་ཤར་ནང་ད་ཉམས་ལེན་མཛད་ཅས་ནང་དེ་ཟུག་ཡང་ཁོང་ཡིན་ན་འདོད་པ་ཡོད་ཀྱག། དེ་ནས་མང་ཆེ་འབྲི་ཀློག་གི་ཕི་ཡ་ཁེ་ན་ཁོང་ཡིན་ན་མ་འདོད་པ་ཧྲན་ཏེ་ཡོད་མཁན་བོ་བཞག་སེ། དེ་ནས་ཁོང་ཆུང་ན་ཕ་ལ་དེ་ནས་ང་ཏང་དག་ས་ཡི་གེ་འབྲི་ཅས་ནང་སིལ་ཅས་ནང་དེ་ཚང་མའི་ཁེ་ན་ཕ་མ་ངོ་ནས་སང་བརྩོན་འགྲུས་མཛད་དེ། དེ་ནས་ཁོང་འབྲི་ཀློག་པོ་ཁེ་ན་ཡི་གེ་འབྲི་ཀློག་པོ་ང་ཏང་བོད་ཡིག་འབྲི་ཀློག་པོ་ཁེ་ན་མ་ཆུང་ན་ཕ་ལ་སྦྱང་མཛད་ཀྱག་ཞུ། དེ་ནས་དགུང་ལོ་ཆེ་ཡ་ཆེ་ཡ་སྐྱོད་དེ་སྐྱོད་དེ་ནི་དེ་ན་ཁོ་ལ་དེ་ཙ་ན་བཞུགས་མཁན་ནི་བླ་མ་སྐྱེས་བུ་དམ་པ་ནང་ད་སྤྲུལ་སྐུ་ནང་ད་མཁས་པ་ནང་སུ་ཆོས་ལ་ཁེ་ན་དོ་སྣང་མཛད་མཁན་ཡོད་ནང་མཁས་པ་ཡོད་ནང་དགེ་བཤེས་ཤིག་ཡིན་འགྲོ་མཁན་པོ་ཡིན་འགྲོ་ཡ། སུ་ནང་མཇལ་ནང་དེ་ནས་ཆོས་སི་སྐོར་ལ་དྲི་བ་སལ་ཅས། ཆོས་ཉན་ཅས། ཆོས་སི་སྐོར་ལ་ཁེ་ན་སློབ་སྦྱོང་མཛད་ཅས། དོ་སྣང་མཛད་ཅས་སི་ཁེ་ན་ཁོང་མ་འདོད་པ་ཅན་གྱི་བཞུགས་སེ་ཀྱག། དེ་ན་ཁོང་ཁེ་ན་དོ་ན་མཉམ་པོ་མཉམ་པོ་ཁེ་ན་ང་ཏང་ལ་དྭགས་སི་དེ་ཙ་ན་ཁེ་ན་སེར་ཁ་ཁྲིམས་ཟིན་ནོག་ཕྲུ་གུ་ལ་ཁེ་ན་དེ་ནས་ཡོན་ཏན་ནང་བཏང་ཅས་མཉམ་པོ་མཉམ་པོ་ཁེ་ན་ང་ཏང་ལ་དྭགས་སི་ལམ་ལུགས་སྲོལ་ནང་བཞིན་དེ་ནས་ང་ཏང་ཡ་རབས་སྤྱོད་བཟང་བསླབ་ཅས་ནང་ད་དེ་ནས་ཁེ་ན་ང་ཏང་ས་ཞིང་བད་གད་དི་ལས་དུད་འགྲོ་སྒོ་ཕྱུགས་ཀྱི་ལས་ཡ་ཁེ་ན་ང་ཏང་ཡུལ་ལ་ཁེ་ན་ཆ་ཆ་ཡོང་ཅས་ང་ཏང་ཅི་སེར་ཁེག་དེ་ཙ་ན་ཡོད་ནང་དེ་ཚང་མ་ཆུང་ན་ཕ་ལ་ཕྲུ་གུ་ཚང་མ་བསླབ་ཅས་པོ་ཁེ་ན་ཕ་མའི་ཁག་ཡིན་པ་སང་ན་དེ་ཚང་མའི་ནང་ཁོང་ཁེ་ན་མ་ཡོན་ཏན་མ་མང་པོ་སྦྱང་མཛད་ཀྱག་ཟེར་འདུག་ཨ་ལེ། དཔེར་ན་ཁེ་ན་ཁོང་ཁེ་ན་ཡོན་ཏན་འབྲི་ཀློག་ནང་མཉམ་པོ་མཉམ་པོ་ཁེ་ན་ས་ཞིང་བད་གད་མཛད་ཅས། ས་ཚོད་མ་བད་ཅས། དེ་ནས་དུད་འགྲོ་སྒོ་ཕྱུགས་ག་གཟིགས་ཅས། དེ་ན་མཉམ་པོ་མཉམ་པོ་ཚེམ་པོ་བཏང་ཅས། དེ་ནས་ཁོང་པ་བུ་ཅོ་ཅས་ལྷབ་ཀྱག་ཟེར་འདུག། ང་ཏང་ལ་དྭགས་སི་པ་བུ་ཅོ་ཅས་ནང་ད་ཐག་ཐག་ཅས་ཟེར་ར་ཙོགས་ད་མང་ཉུང་ཤིང་ཞོག་ཅས་ཟེར་ར་ཙོགས་དེ་ཙོགས་སི་ཕྱག་ལས་ད་མང་པོ་ཡིན་ན་ཆུང་ན་ཕ་ལ་ཅི་མཛད་ནང་དེ་བོ་ལ་ཁེ་ན་མ་ན་སྙིང་བཏང་སེ་མཛད་ཅས་སི་ཁོང་ཁེ་ན་མ་སྙིང་རུས་ཅན་ནང་དེ་ནས་བརྩོན་འགྲུས་ཅན་ན་ཟུག་ཞིག་གི་བཞུགས་པ་སང་ན། ད་དེ་ཙ་ན་ང་ཏང་ལ་དྭགས་པོ་གང་མང་ཁེ་ན་ང་ཏང་རྒྱུ་ནོར་དཔལ་འབྱོར་རི་ཐོག་ན་མ་ཁ་ཅིག་ཁ་ཅིག་མེད་ན་ལ་དྭགས་ལ་ཁེ་ན་མ་ཕྱུག་པེག་ནང་མ་ཡིད་ཚིམ་པེག་ཁེ་ན་ཚང་མའང་མེད་པ་སང་ན་ད་དགུང་ལོ་12སྐྱོད་ད་ཅིག་དེ་ནས་ཁོང་དེ་ཙ་ན་ང་ཏང་ཤམ་ཕྱོགས་སི་སྒེ་ར། དག་ས་སྒེ་ར་པ་ཟེར་མཁན་པོ་ཁེ་ན་སྒེ་ར་པ་ལ་མི་ཕར་ཕྱོགས་ན་ཡིན་ནོག། ང་ཏང་འུ་ལེ་ང་ཏང་ཅི་ཟེར་ན་འུ་ལ་ཧི་མི་ཆུ་ན་ཁེ་ན་ཨ་བོ་ཕྱོགས་གཙང་པའི་ཨ་བོ་ཕྱོགས་པ་ལ་སྒེ་ར་ཞུ་ཡོད་ནོག་པ། སྒེ་ར་པ་ཟེར་མཁན་པོ་མ་ཕྱུག་པོ་ནང་དེ་ནས་ནག་སི་རི་ཚོང་དཔོན་ཅིག་ཡིན་ཀྱག་ཡིན་ན་དེ་ཙ་ན་མ་དེ་ནས་ཁོང་བྱང་ཐང་ཚང་མ་ང་ཏི་དག་ས་བྱང་ཐང་ཚང་མ་ཐ་ལེ་དེ་ནས་བོད་དི་ས་མཚམས་ནང་དེ་ནས་རུ་ཐོག་ཁྱུང་རུ་མཐོ་གླིང་བཀྲ་ཤིས་སྒང་དེ་ཚག་པ་ཁེ་ན་དེ་ནས་ཁོང་ཚོང་བ་སྐྱོད་དེ་པ་སང་ན་ཁོང་མ་ཕྱུག་པོ་ཡིན་པ་ཁོང་ཁེ་ན་རྟ་དྲེལ་བོང་གཡག་དུད་འགྲོ་སྒོ་ཕྱུགས་ཁེ་ན་མ་མང་པོ་ཡོད་ཀྱང་བྱང་ཐང་ཚོང་བ་དུད་འགྲོ་མ་ན་50 60 70 100ཟེར་བ་ཙོགས་ཁྲིད་དེ་ཚོང་མཛད་དེ་ཀྱག། ཚོང་དཔོན་ཆེན་མོ་ཡིན་ཀྱག་སྒེ་ར་པ། འོ་དེ་སྒེ་ར་པའི་ཀ་དེ་ནས་ཁོང་ཁེ་ན་ཡར་ལྟོ་བ་བཞུགས་ཀྱག། ངལ་བ་ཅན་ཙོགས་ཡོད་པིན་ན་བསམ་འཆར་ད་དེ་ཙ་ན་ལོ་12ཤིག་ན་ཕར་ལ་མ་ན་འོ་དོ་སྒེ་ར་པ་དེ་ནས་ཡར་ལྟོ་བ་སྐྱོད་ཀྱག་སྒེ་ར་པའི་ཀ། གོ་མ་གོ་མ་ཁེ་ན་སྒེ་ར་པའི་རྟ་རྫི་ཟེར་རེ་ཁོང་ཁེ་ན་དུད་འགྲོ་སྒོ་ཕྱུགས་ལ་གཟིགས་ཤར་ནང་དེ་ཟུག་མེ་ནས་ད་ཡར་ལྟོ་ཙོགས་ཤིག་ཡང་ང་ཏང་ཁེ་ན་སྒེ་ར་པའི་ཀ་བཞུགས་ཀྱག་ཟེར་འདུག་ཡ། ཏིང་ཏིང་ན་ཆ་རིག་ཆ་རིག་ཆ་རིག་ཆེན་ཆེན་ཆེན་དེ་ནས་ཁོ་ཁེ་ན་མིའི་རང་བཞིན་ནི་མ་ན་སྤྱོད་པ་བཟང་པོ་རྫུན་གྲབས་ལག་ཅན་མེད་མཁན། རྫུན་ཕྲ་མ་ཚིག་རྩུབ་ངག་འཁྱལ་མེད་མཁན། མི་ཡ་ཕན་ཐོགས་མཁན། སེམས་པ་བཟང་པོ། དེ་ནས་སྤྱོད་པ་བཟང་པོ། དེ་ནས་ཁ་ལོ་བུར་པོ། ཡ་ཁེ་ནང་སྙིང་སྡུག་ཤིག་ཡོད་པ་སང་ན་ཁྲུ། དེ་ནས་ཁོང་རྩ་བའི་གི་ཁྱེད་རང་ད་ཤར་ཡང་སོང་སེ་ནོག། ཁྱེད་རང་ཧུ་ཤ་རང་འདུག། ང་རང་མཉམ་པོ་སོང་བ་ཡ་ཏོ་བ་འགྲུལ་ཞུས་པ། དེ་ནས་སྒེ་ར་པའི་ཚོང་དཔོན་ནི་ཁེ་ན་ཁོང་ཡ་ཏོ་ཙོགས་དང་ཞབས་ཕྱི་ཙོགས་དང་ཁེ་ན་བྱང་ཐང་ན་མ་ན་མཐོ་གླིང་ཟག་དེ་ཚང་མ་ལ་ཁེ་ན་ མ་ལོ་མང་པོ། དེ་ནི་ཁོང་ཡ་ཏོ་ཁྲིད་དེ་འགྲུལ་པ་སང་ན་ཁོང་ཁོའང་ཁེ་ན་ཚོང་ཅོ་ཅེས་སི་ན། དེ་ནི་མ་ཁོང་ཧུ་ཤར་ནང་། དེ་ནི་ཚོང་ཅོ་ཅེས་ལ་ཧང་གོ་ཀྱག་ཚོང་ག་ཟུག་ཅོ་ཅེས་ཟེར་ཁན་པོ། དེ་ནི་ཁོ་རང་བཞིན་ནི་མི་མ་ན་གོ་ཆོད་ནང་བརྩོན་འགྲུས་ཅན་རྒྱལ་ལ་ཡོད་པ་སང་ན། ཚོང་ངང་ཁེ་ན་ཁོང་མ་རྒྱལ་ལ་སྐྱོད་ཀྱག་མཁས་པ་སྐྱོད་ཀྱག། ཡོད་པ་རྒན་རབས་པ་ཁེ་ན་དེ་ཙམ་ཁོང་ངང་ཁེ་ན་ཡིད་ཆེས་ནང་བློ་ཁེལ་ཡོད་ཀྱག། རྟིང་རྟིང་ན་དེ་ནས་རྒན་རབས་པ་ཁོ་རང་ཚོང་དཔོན་ཁོ་རང་མ་སྐྱོད་ད། དེ་ནས་རྒན་རབས་པའི་ཚོང་དཔོན་ཁོང་ཅོས་སེ་ཁོང་གི་ཚབ་སྐུ་ཚབ་ཅོས་སེ། བ་ཀི་ཁེ་ན་ཡ་ཏོ་ཁོང་ད་ཡོད་ཀྱག་ཚོང་དཔོན་ལ་ཁེ་ན་མི་མང་པོ་ཡ་ཏོ་ཡོད་པ་སང་ན་དེ་ཡ་ཏོ་ཚང་མའི་ཀ་ཁེ་ན་དེ་ནས་ཁོང་དཔོན་པོ་ཙོགས་ཅོས་སེ་ཚོང་དཔོན་ཅོས་སེ། རྒན་རབས་པའི་ཚབ་ཅོས་སེ་ཁེ་ན་ལོ་མང་པོ་མ་ན་བྱང་ཐང་མ་ན་མཐོ་གླིང་སག་དེ་ཚང་མ་མ་ན་རུ་ཐོག་ཁྱུང་ལུ་ཡ་བཀྲ་ཤིས་སྒང་ཟེར་ཙོགས་དེ་ཚང་མ་ཁེ་ན་སྐྱེ་སེ་བེ་སེ་དེ་ཚང་མ་སྐྱོད་དིན་བཞུགས་པ་སང་ན་ཁོང་མ་ཐུགས་གཤིས་དྲང་པོ་ནང་དེ་ནས་མ་ན་རྫུན་གྲབས་ལག་ཟེར་ཁན་ཡ་ཁེ་ན་ཚོང་བ་ཚོང་ལོག་བཏང་ཅ་ཟེར་ཅ་དེ་ཟུག་ད་མ་ན་ཁོང་རྩ་བ་ན་ཡོད་མེད་ཀྱག། མ་མི་བྱང་ཆུབ་སེམས་དཔའ་ནང་དྲང་པོ་ཡོད་པ་སང་ན་ཁོང་ཚོང་ན་སུ་མཉམ་པོ་སྐྱོད་ནང་དེ་མཉམ་པོ་སྐྱོད་ཁན་ཚང་མ་སང་ཁོང་ཁེ་ན་མ་རིན་ཅན་ཅོ་ཀྱག་ཉེ་རང་ལེ་མ་ན་སྙིང་སྡུག་ཅིག་སྐྱོད་པ། དེ་ནས་ཨ་ར་འདི་ངོ་ལ་ཚོང་ཁྱོང་སེ་ཁྱོང་ཙ་ན་ད་དེ་ཙ་ན་ལེ་ན་ཙུ་སྐུལ་ནང་དེ་ཚང་མ་ན་མཉམ་པོ་མཉམ་པོ་ཁེ་ན་ར་མང་ཆེ་ལུག་རང་དེ་ལས་ཁྱོང་ཀྱག་ཉེ་ན་ལུག་གི་ཁྱུ་200 300 100། ད་དེ་ན་ཚོང་པ་ཚང་མ་མང་ཁེག་ལེ་ངུན་དོང་ལ་ལྷེབ་ནི་དེ་ནས་ཞབས་ཚོང་སྤང་ངོ་ལ་འོ་དི་ལུག་ཀུན་ཁེ་ན་ས་ཆ་ལ་ཞབས་ཚོང་སྟང་ལ་བཙོང་སྟང་ཀྱག། ཡ་མ་མང་ཚ་ཅིག་དེ་ནས་དེ་ལོ་སར་ཀུན་ལ་ཁེ་ན་ང་ད་དེ་ཙ་ན་ཡང་ཅང་ཟ་རྒྱུ་འཐུང་རྒྱུ་སོན་མ་ནང་དེ་ཟུག་ནི་ཡོད་མེད་པི། མང་ཆེ་ཁོ་རང་ཤ་ཁོ་རང་ལོངས་སྤྱོད་པ། དེ་ནས་ལོ་སར་ལ་ས་ཆ་ལ་15 20 ཁེ་ན་གྲོང་པ་ཆེན་མོ་ནི་མ་ན་15 20 30 ར་ལུག་ལོ་སར་ལ་ས་དེ་ཀྱག་ཡོད་པ་ཨི། ཚུལ་ཁྲིམས་ཉི་མ་ཁེ་ན་མ་ན་ཙམ་ཅིག་འོ་དེ་ར་ལུག་དེ་ལས་ཁྱོང་ཁན་པོ། དེ་ནས་ལེ་ཡ་ཁེ་ན་ཞབས་ཚོང་པ་མ་ན་མ་ས་ལ་ཁེ་ན་ཐི་དེ་ཁྱོང་སེ་རྒྱུ་རྣམས་སི་ད་དེ་ཏུ་རོ་ཚང་མ་ང་ཁྱོང་སེ་ང་སྡིག་པ་ཁོའི་རལ་ནང་བལ་ནང་དེ་ཚང་མ་ཅིག་ལོངས་སྤྱོད་མ་ན་ས་ལོ་མེ་ལོ་མོ་ལེ་མ་ན་ཨ་ཟུག་སེམས་པ་མ་ཨ་ཟུག་ཐུགས་སྐྱོ་མོ་སྐྱོ་དེ་ཀྱག་དེ་ཏུ་རོ་འདུག་ས་ཆ་སང་དེ་ཟུག་སྤེ་ར་བཏང་ན། དོ་སང་ལན་ཐོག་ཅིག་ཅིག་ཁེ་ན་དེ་ཟུག་ཨང་ཨ་ཟུག་ཞིག་ཨང་ཤར་འདུག། དེ་ནས་ལེ་ན་ཁེ་ན་བྱང་ཐང་ན་ཅིག་ཅིག་ཀ་ན་ལེ་ན་ཉོ་སེ་ད་ཀ་ལེ་ཁྱོང་ང་ཛས་པ་འདི་ཀ་ཡང་གོ་མ་ན་སྐར་ཙ་ན་ལེ་ན་ཁེ་ན་མ་ན་བ་ཏི་ཅིག་ཅིག་ཙོགས་ཤིག་གཉིས་གསུམ་ཅིག་ཙོགས་ཤིག་ལེ་ན་ཐོ་ཡོང་སེ་ཡོད་ཀྱག་ཉེ་ན་འདི་ང་ཏང་སྐར་ཤ་ཞིག་ག་ཅི་ཕ་རག་ཅིག་སོང་། ཚུལ་ཁྲིམས་ཉི་མ་ཁེ་ན་རྟིང་མ་ལོ་ལ། དེ་ཙ་ན་ཁི་སྐར་ཤ་ཞིག་ན་ཆ་ལག་སོང་སོག། ཁྱེ་རི་ལེ་ན་ངེ་ཀ་མང་སེ་ལེབ་སོག་མོ་ལེ། ལེ་ན་ཀི་ལོ་མ་ན་མང་པེག་མ་ན་ཡང་བྱང་ཐང་པ་ཁོ་རང་ག་ཀ་ན་ཁྱོངས་པིན་དོ་ལ་ཁེ་ན་ལོག་སེ་འདི་ན་ལ་དྭགས་ན་ནམ་སེ་སྐྱོད་དེ་ཁོ་ལོག་སེ་སྟད་ཀ་ནི་ཁེ་ན་འདི་ཟུག་སྤེ་ར་ད་དོན་དག་པོ་ཁེ་ན་ཚོང་མཛད་ན་ཚོང་ཡིན་ནའང་ཁེ་ན་དེ་ནི་མ་དྲང་པོའི་ལས་མཛད་ཁན་མ་ན་དྲང་འདྲ་མཛད་ཁན་ནང་དེ་ཟུག་གི་སྤྱོད་པ་བཟང་པོ་ནང་ཐུགས་སེམས་བཟང་པོ་ཚུལ་ཁྲིམས་ཉི་མ་བཞུགས་སེ་ཀྱག། སྐྱོད་པ་སང་ན་ད་དེ་ན་མཉམ་པོ་མཉམ་པོ་ཡང་དེ་ཙ་ན་ཁེ་ན་ད་ང་ཏང་དེ་ང་ལན་ཅིག་ཞུས་པིན། ང་ཏང་ཡང་བླ་མ་མ་སྐྱེས་བུ་དམ་པ་ཅིག་ཅིག་ཤམ་ཕྱོགས་ན་དག་ས་ང་ཏང་མང་རྒྱུའི་མ་ཆུ་དོ་པི་དགེ་བཤེས་མི་ལ་ཟེར་ཁན་པོ་བཞུགས་སེ་ཀྱག། ང་དེ་སྐོར་ལ་ཅི་སང་ལ་བི་ཌིའོ་ཅིག་ཅིག་མཛད་དགེ་བཤེས་མི་ལའི་སྐོར་ལ། འོ་དེ་དགེ་བཤེས་མི་ལའང་ཁེ་ན་བོད་ན་ཕེབས་སེ་ཡོད་པ་སང་ན། ད་ལ་དྭགས་ན་བྱང་ཐང་ན་སྐྱོད་དེ་ཡོད་དེ་དལ་ས་ན་ལ་དྭགས་ལ་སླེབས་ས་ན་ཨེ་ནས་དགེ་བཤེས་མི་ལའི་ཀ་ན་ཁེ་ན་ང་ཏང་དག་ས་ང་ཏང་ཐེག་པ་ཆེན་པོའི་ཆོས་མ་མང་པོ་ཁྲིད་ད་མཛད་དེ་ཆོས་ལ་ཁེ་ན་དོ་སྣང་མཛད་དེ་ཆོས་ཞུ་དེ། དེ་ནས་ཁོང་ཀུ་ལེ་ཀུ་ལེ་དུས་ནང་མཉམ་པོ་ཁེ་ན་མ་ཧྲན་ཏེ་སེམས་པ་ཁེ་ན་ང་ཏང་འཇིག་རྟེན་ནི་བྱ་བ་ལམ་འགྲོ་འཇིག་རྟེན་ཆོས་བརྒྱད་ལ་སང་མ་ཁེ་ན་དེ་ནས་ཆོས་ཕྱོགས་ལ་ཐུགས་སེམས་རྒྱུ་རེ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 ་སྐྱོད་པ་སང་ན། དེ་ནས་ལོ་29 དེ་བན་ཅང་དགེ་ར་པ་ཞབས་ཕྱི་ཞུས་ནི་ཡ་ཏོ་ཅོན་འདི་བན་ཚོང་དཔོན་ཅོ་ནི་བཞུགས། 29 སྐྱོད་ད་ཅིག་དེ་ནས་ཡང་ཁང་པ་ན་འདུག་མ་བཅུག་པ་དེ་ནས་ཁོང་ཁེ་ན་བག་སྟོན་མཛད་ཁན། ཁོང་གི་ལྕམ་མ་ལྷམས་ཁན་ནི་བུ་མོའི་མིང་ང་ཁེ་ན་གཡང་འཛོམས་ཞུ་རུ། ལྕམ་ལྷམས་སེ་དེ་ནས་ཁོང་ང་སྲས་ཤིག་ནང་སྲས་མོ་ཞིག་བལྟམས་སོང་ཡིན་ན་རེ། དེ་སྲས་ནང་སྲས་མོ་གཉིས་ཀ་སྟིང་ན་ཁེ་ན་རབ་ཏུ་བྱུང་བ་མཛད་ཁན། སྐྱོད་པ་སང་ན་ད་དེ་ན་བན་བཞུགས། དེ་ན་ལོ་མང་པོ་ད་བྱང་ཐང་འགྲོ་ལིན་ཀ་ན་ཐོབ་ནང་ད་དེ་དཔེར་ན་ང་ཏང་དག་ས་རུ་ཐོག་ཁྱུང་རུ་ནང་དེ་ཚང་མ་མཐོ་གླིང་ནང་དེ་ཚང་མ་ཕེབས་ས་ན་ དེ་ནས་ཁོང་ངི་མངའ་རིས་སྤྲུལ་སྐུ་བློ་བཟང་དགེ་ལེགས་ཟེར་མཁན་ནི་ཡང་གྲྭ་པ་ཡང་མང་ཅན་ཅིག་ཡང་བླ་མ་ང་ཅན་ཅིག་མངའ་རིས་ལ་བཞུགས་སེ་ཀྱག། དེ་ཀ་ན་མ་ཆོས་མ་མང་པོ་གསུངས་པ་མཛད་དེ། དེ་ནས་ཁོང་དེ་ཀ་ན་ཁེ་ན་ང་ཏང་དག་ས་སངས་རྒྱས་ཚེ་དཔག་མེད་དེ་ཁེ་ན་བུདྡྷ་ཨ་མི་ཏ་ཡུ་ཨ་མི་ཏ་བ་ཁོང་ངི་དེ་ནས་དབང་ལུང་ཁྲིད་དང་དེ་ཚང་མ་མང་པོ་མཛད་དེ་གསུངས་པ་མཛད་ཀྱག་ཞུ་རུ་བ་ལེ། དེ་མཛད་དེ་ལོ་བ་ལོ་ཆོས་སི་ཕྱོགས་ལ་ཐུགས་སེམས་སྐྱོད་དེ་བཞུགས་པ། དེ་ནས་བན་ཆེ་དེ་ཟུག་གི་དུས་ཤིག་ཡང་སླེབས་ཀྱག་ཞུ་རུ། དེ་ནས་དེ་ན་ལ་དྭགས་ན་ཚོང་དཔོན་ཅོས་སེ་བིང་། དེ་ནས་ད་བྱང་ཐང་ཕྱོགས་ལ་མ་ན་རུ་ཐོག་ཁྱུང་རུ་དེ་ན་མ་ན་ཐ་ལེ་ད་ཤིར་སྒང་སྐོར་དེ་སྐོར་ལ་སླེབས་མིན་སླེབས་མིན་ནི། དེ་ནས་མ་ན་ཁོང་ཞག་ཤིག་ཆབ་གཏོར་ས་སླེབས་ཀྱག། ཁོང་ཞག་དང་སྔ་ཏོ་བ། དེ་ནས་ད་ཁོ་ཚོང་དཔོན་སྐྱོད་པ་སང་ན་དོན་སྐྱོག་དངུལ་ལ་ཁེ་ན་དངུལ་ལི་སྐོར་སྟེགས། དེ་ནས་དེ་ལྟག་པའི་ཀ་ཁེ་ན་འབྲུག་རིས་སི་སྐལ་ཅོ་འདི་ཀ་ཡོལ་དོན་སྐྱོག། དེ་ལྟག་པའི་ཀ་ཁེ་ན་ཏང་མ་ན་དངུལ་ལི་ཚགས་བཏང་མཁན་མ་ན་གསེར་རི་རི་མོ་བཏང་མཁན་ནི་ཁེ་ན་ཞལ་མཆོད་དེ་ཚང་མ་ཡོད་ཀྱག། ད་ཁོ་ཚོང་དཔོན་ཡིན་ནོག་པ། ཡོད་པ་སང་ན་འོ་དེ་ཞབས་ཏོག་ས་ལེན་ས་ལེན་ནི་དོན་སྐྱོག་པོ་ལ་གསོལ་ཇ་ཞུས་པ་སང་ན་ཞབས་ཕྱི་གི་ང་ཏོ་བ། ཨོ་ཧོ། ད་ང་མ་ན་ཕྱོགས་གཅིག་ཅིག་ན་ཁེ་ན་མ་ན་དེ་འཇིག་རྟེན་ནི་ལས་ནང་དེ་ཚང་མ་ལ་ཁེ་ན་མ་ན་འཁོར་བ་ངེས་འབྱུང་སྐྱེ་ནོག། སྐྱེ་མཁན་ཅོས་སེ་ནོག། ཆོས་ཤོད་མཁན་ཅོས་སེ་ནོག། ཆོས་བཟུང་མཁན་ཅོས་སེ་ནོག། ཆོས་སུ་བཤད་མཁན་ཅོས་སེ་ནོག། ཕྱོགས་གཅིག་ཅིག་ན་ད་ཚོང་དཔོན་ཅོ་མཁན་ཅོས་སེ་ཀེ་ར་པི་སྟབས་ཅོས་སེ་དངུལ་ལི་སྐོར་སྟེགས་སི་ཀ་ཀོ་རེ་བཏང་སེ་ད་དངུལ་ལི་ཁ་ཆོད་སྐབས་སེ་མ་འདི་ཚང་མ་འཇིག་རྟེན་ཆོས་བརྒྱད་དེ་ནོག། མ་ན་མ་ཆོས་ནང་མ་ཐུག་ན་ནོག། མ་ན་མ་འདྲི་ཡ་ནོག། ཐུགས་ལ་དགོངས་སེ་ནང་དོན་སྐྱོག་པོ་ཁོ་རང་དེ་ཀ་ཕངས་སེ་ན་སྐྱོད་ཀྱག་ཟེར་འདུག་ཨ་ནི་མ་ན། མུ་ཇུ་རི་མ་སྣམས་ས་སོ་ཇ་མ་སྣམས་ས་རྒྱ་ན་ཁོ་རང་རྡོ་སྐྱོག་ཅིག་ག་རྡོ་སྐྱོག་པོ་པ་རྡོ་སྐྱོག་པོ་རྒྱ་ནེ་ཀ་ཅ་བོ་རེ་ནང་། མ་ན་འདི་ནི་ན་ཡང་ལ་ང་འདི་དངུལ་ལི་ཀོ་རེ་ནང་མ་ན་མི་ཐུབ་བསམ་སེ། ཐུགས་ལ་དགོངས་སེ་སྐྱོད་ཀྱག་ཟེར་འདུག་ཨ་ལེ། ཡ་དེ་དུས་ན་ཨེ་ནི་ཡང་ལན་ཐོག་ཅིག་ཅིག་ཨེ་ནི་ཁོང་དགུང་ལོ་34ག་ཕེབས་ས་ཅིག། དེ་ནས་ཁོང་ཁོ་རང་ཨ་ན་ཚོང་ང་བཞུགས་སེ་ཡོད་ཙ་ན་ཁོང་ལྕམ་པོ་གཡང་འཛོམས་པོ་དེ་ནས་སྐུ་གཤེགས་ཀྱག་ལོ། ཡང་ན་གྲོངས་ཀྱག་ལོ། དེ་ན་ང་ངེས་ཐུབ་ཅི་ཡ་དེ་རྟིང་ཅིག་ན་དེ་ནས་ང་ཏང་དག་སེ་མ་ཆུ་སྟོད་པའི་དགེ་བཤེས་མི་ལའང་ག་ཁེ་ན་ཁོང་ངི་ད་དགེ་རྒན་ཟེར་ན་བླ་མ་ཟེར་ན་རྩ་བའི་བླ་མ་ཟེར་ན་ཅི་ཟེར་ན་ཆོས་མ་མང་པོ་བཟུང་སེ་ཁོང་ན་ངེས་མོད་པ་དགེ་བཤེས་མི་ལའང་སྐུ་གཤེགས་པ་སང་ན། དེ་ཀ་ན་ཁོང་ང་ཁེ་ན་མ་ང་དེ་ནས་སྔན་ལ་ཁོ་ཆོས་ལ་ཆོག་ལ་ཨ་ཟུག་ཡོད་ཀ་ན་དེ་ནས་ད་སི་ལ་དེ་ནས་འཁོར་བ་ཁེ་ན་མ་ཧྲན་ཏེ་ངེས་འབྱུང་སྐྱེས་སེ། ད་ལྟ་འཁོར་བ་ཅང་མེད་ནོག། མ་ན་མི་ཚེ་ཅང་མི་འདུག། དོ་སང་དུས་ཡོད་ཙ་ན་ཆོས་ཤོད་དགོས་ཤ་ནོག་ཐུགས་ལ་དགོངས་སེ། ཨེ་ནས་མ་ན་ཆོས་ཕྱོགས་ལ་མ་ང་མ་ཐུགས་སེམས་སྐྱོད་པ། ཨེ་ནས་ཡང་འོ་དེ་ཇ་ཡིག་ཅིག་ཅིག་ཀ་སླེབས་པ་ཅིག། དེ་ནས་ཕྱི་ནང་པོ་དོན་ནས་ནང་སྔ་ཏོག་ག་ཆིབས་ལ་ཆིབས་སེ་སྐུ་ལས་སྐྱོད་དེ་ཡོད་པ། ད་ཆིབས་པོ་ཁེ་ན་ཁོང་ཚོང་དཔོན་ནི་ཆིབས་ཟེར་རེ་མ་ན་རྟ་བཟང་པོ་ནང་དེ་ལ་ཁེ་ན་ཨེ་ནས་ཡབ་ཆ་མ་ང་ཅན་རྟ་དེ་མ་ཏྲན་མ་ཤོག་ཟེར་ནོག་པ། ད་ང་ཏང་སྒ་ཀོང་ལ་ཀ་ལིན་མ་ཏྲན་མ་ཤོག་རྟ་དེ་དེ་ནས་ལིང་ཤང་བཏགས་སེ་ད་ཁོ་ཚོང་དཔོན་ནི་སྟབས་ཡོད་ཀྱག་ཡིན་ན། དེ་ནས་སྲབ་ཚང་མ་དེ་སྲབ་ཟུར་ནང་ཁེ་ན་ཏང་དངུལ་ལི་རི་མོ་བཏང་སེ་གསེར་རི་རི་མོ་བཏང་མཁན་ནང་དེ་ཟུག་སྟབས་ཅན་ཡོད་པ། འོ་དེ་རྟའི་ཀ་ཆིབས་སེ་ནི་སྐྱོད་ཙ་ན་ཡང་ཁོང་ཐུགས་ལ་འཁོར་ཀྱག། ད་འོ། ཕྱོགས་གཅིག་ཅིག་ན་དེ་ནི་ཆོས་བཟུང་སེ་ཆོས་སྤྱོད་ཟེར་རེ། ཨ་ལུག་སམ་ཆོས་པ་ཅོ་མཁན་ཅོས་སེ་ནོག། ཆབ་གཏོར་བཏང་སྟེ་དེ་ཚང་མ་བཏང་སྟེ། ཅིག་ད་སྡིག་པ་རིག་དེ་སེམས་ཅན་པི་ཀ་ཁེ་ན་ང་དེ་ཚེ་མི་ཆོས་ཁོག་ཅིག་ཙེ་བཞོན་ནས་ཁོ་ནགས་ས་ནས། གཉིས་པ་ཆོས་པ་ཅི་ཆོས་པ་འཇིག་རྟེན་ཆོས་བརྒྱད་དེ་ན་པད་ཁོ་རང་ནུབ་སེ་ཡོད་ཀ་ནས་མིག་ཡིན་ནོག་ང་། ད་རུང་རྟ་ཞོན་ནས་རྟ་ཁེ་ན་ལིང་ཤང་བཏགས་སེ་མ་ཏྲན་མ་ཤོག་རྟ་དེ་ཚོང་དཔོན་ཅོས་སེ་སྟབས་ཅོས་སེ་མ་ན་མ་འདྲི་ཡ་ནོག་ཐུགས་ལ་དགོངས་སེ་ནང་། རྟའི་ཀ་ན་ཅ་བབས་ས་ད་ལེ་ན་རྟའི་སྒ་ཀོང་མི་ཀ་ཁ་བཏགས་ཅིག་ས་ལེ་ནང་པ་རྟ་ཁོ་རང་འོ་ཕུད་བཏང་སྐྱག་ཟེར་འདུག་ཨ་ལེ། འོ་དེ་ཛ་དེ་དེ་ནས་ཡང་བན་ཅིག་སྐྱོད་དེ་ནང་། ཨེ་ནས་ཁོ་རང་ཚོང་དཔོན་ད་ཁོང་གི་གཡོག་ན་ཡང་ཅིག་ཅིག་ཡོད་ཀྱག་པ་མི་ཁག་ཁུར་ཆ་རིག་དོ་ནང་དེ་ནས་ཁོང་གི་ཡ་ཏོ་ནང་འཁོར་ཅང་སྤ་དེ་ག་ཚང་མ་བོ་དེ་ཁྱོངས་སེ་ཨེ་ནས་ཁོང་ཐག་ཆོད་དེ། ཡ་ཇུ་ཡ་ད་ཁྱེད་ཅག་མ་ན་ངའི་ལོན་ཅིག་གི་སྒེ་ར་པའི་ཚོང་དཔོན་ལ་ཁྱེར། ཁོང་ངའི་ཀ་མ་ན་ཡིད་ཆེས་ཤོས་སེ། ངའི་ཀ་ཧོ་ཁྱེར་ལེ་ཁྱེར་ན་ང་ཚོང་དཔོན་ཅོས་སེ། ལོ་མང་པོ་ཁྱེར་ན་ཁོང་ཚོང་ཟོག་ཅི་རྒྱུ་ནོར་དཔལ་འབྱོར་ཡོད་མཁན་པོ་གང་མ་ང་ལྟ་དེ་ཁྱེར་ན་ཚོང་ཅོ་བཅུག། ཁོང་མ་བཀའ་དྲིན་ཅན་ནི་ངའི་ཀ་དེ་ཟུག་ལྷོ་ཁྱེར་ཅོ་ཅས་པོ། ང་ཆུང་ངུ་ན་པ་ལ་ཁོང་རང་ཕྲུ་གུ་ཙོགས་ལ་ཧྲལ་མཁན་ཁོང་བཀའ་དྲིན་མ་ན་བརྗེད་ཅས་མེད། ད་ཡིན་ནང་ཁྱེར་ན་ ངེ་ནི་མ་ན་སེམས་མ་ན་ཆོས་ལ་སོང་སེ་ད་དེ་འཇིག་རྟེན་འཁོར་བ་ལ་ཁེ་ན་མ་ན་འཁོར་བའི་ཉེས་དམིགས་དང་དེ་ཚང་མ་དྲན་ན་ཨེ་ནི་ད་ངེས་འབྱུང་མ་ཧྲན་ཏེ་སྐྱེ་སེ་ད་ང་ཁེ་ན་མ་ན་ང་ནི་ཆོས་ཤིག་ཆོ་ཅས་མེད་ནི་ད་ཚོང་དཔོན་ནང་འདི་ཚང་མ་མ་ན་ཉན་ཆ་མི་འདུག། ཁྱེད་ཅག་ལ་རྒྱུ་ཚང་ནམ་སི་དགེ་ར་པི་དི་ཚོང་ཟོག་ཚང་མ་ལ་ཁོང་ང་ནོག་སན་མ་བཏང་ང་། ཡ་ཁོང་ང་ཁེ་ན་ཐོར་མ་བཅུག་ག། ཁོང་ང་ཁེ་ན་སྐྱོན་མ་བཏང་ང་། དེ་ཁོང་ང་ཚོང་ཟོག་ཤི་ཡོད་མཁན་པོ་གང་མ་ཅབ་ཏིག་མ་ན་ཐུགས་རྗེ་སྐྱབས་འཇུག་ཅོས་སེ་ཁྱེད་རང་ཁེ་ན་ཁོང་ང་དགེ་ར་པར་བསྟོད། ཡང་ངའི་ཕྱོགས་ན་ལག་གཉིས་ཐལ་མོ་སྦྱར་ནས་ཁེ་ན་ཁོང་ང་ཐུགས་དགོངས་པ་མ་གསུང་ཟེར། ཚུལ་ཁྲིམས་ཉི་མ་ནི་མ་ན་ད་འདི་འཇིག་རྟེན་ནི་ལས་སྤངས་སེ་དེ་ནས་དམ་པའི་ཆོས་ལ་སྐྱོད་མ་ན་ཕངས་སེ་ཟེར། ང་ནི་ད་ལོག་སེ་མི་ཆ་ཇུ་ཇུ་དགེ་ར་པི་ཚོང་ཁུ་རེ་ཇུ་ནམ་སེ་ཁོང་འདི་ནོར་ལོངས་སྤྱོད་རྒྱུ་ནོར་དཔལ་འབྱོར་ཅི་ཡོད་མཁན་དུད་འགྲོ་སྒོ་ཕྱུགས་ཚང་མ་ལ་ཁེ་ན་ཉམས་ཆག་ཆ་མ་བཅུག་པ་ཇུ་ནམ་སེ་ཨ་ཅོ་རང་མ་ན་བསྟོད་དེ་ཇུ་ཇུ་ཟེར་རེ། ཨེ་ནི་འོ་འདི་ན་ཆ་རིག་ཅིག་ཅིག་ག་དེ་ཚང་མ་དགེ་ར་པི་ཚོང་ནང་དེ་ཚང་མ་ལྟ་དེ་ན་དེ་ནས་ཁོང་མ་ན་ཕེབས་སེ་དེ་ན་ཐོ་ལི་ཡང་ཕེབས་ཀྱག་ཇུ་ཧ་ལེ།